ແລ້ວເດ້ ແມ່ໃສ່ນ້ຳໃຫ້ແລ້ວເດ້.ເພິ່ນໄດ້ເອົາແນວ ເພິ່ນມາເອົາສົບມືມາເຮີ້ຍ. ອ້າວ ພີ່ນ້ອງ ເຮັດຢູ່ເຮັດກິນ ເປັນຖົງຢາງ. ກ້ອງຄືເດ້ງອອກວະ ບໍ່ໄດ້ຮ້ອນ ທັງໆທີ່ບໍ່ໄດ້ຮ້ອນເລີຍກໍເດ້ງອອກ. ແປັບໜຶ່ງເດີພີ່ນ້ອງ ອາດຊິສັ່ນແດ່ ຂະຫຍັບກ້ອງກ່ອນ. ຈັກປີໃດແລ້ວເນາະ ຜົວ ນ້ຳຊິຖ້ວມອີກເນາະ. ປີນີ້ແຫຼະ. ມຶງແນ່ຈັກໄປສັງຂອງປະເລໃນກະໂຕກ ຂາກ້ອງປະເລກະນີ້ຫັ້ນເດ້ຜົວເອີຍ ຂາກ້ອງປະເລກະ. ມີບໍ່? ມີບໍ່? ໄປແຕກຈັງເລີຍ. ອ່ານ ໄປເຂົາລະ ໂອ້ຍ ເຈັບເດ້. ຜົວຂ້ອຍຢາກມາໂລະເປັນແນວນີ້ ແຕກປອກໃສ່ໝູ່ໂລະ ແຕະຖິ້ມລະດັກຖານ. ຈັກຮ້າຍຮອດໃຜແຫຼະໝໍນີ້. ຢາກຮ້າຍລະ ມາແຕກຢູ່ນີ້ນີ້ ແຕກບ່ອນຕັ້ງກ້ອງ ພີ່ນ້ອງເອີຍ. ແຕະຖິ້ມຫົວມັນໂລດໃຜອະ. ເອົາແລ້ວ ກ້ອງຕົວເທິງພັດຊຽນໄປຊຽນມາຢູ່ເນາະ. ມື້ນີ້ກໍມາກິນເຂົ້າຢູ່ຖຽງໄຮ່ຖຽງນາ ພີ່ນ້ອງເອີຍ. ໂດນບໍ່ໄດ້ຊິພົດອັນນີ້ຮະ. ໃກ້ແລ້ວເດີພີ່ນ້ອງ ໃກ້ຊິພົດແລ້ວ. ເຮີ້ຍ ສະລາວແດ່ເຮີ້ຍ. ໝູ່ບອກໃຫ້ເອົາ ເອົາໄມ້ມາສະລາວກໍໄດ້. ເບິ່ງຫາໄມ້ກ່ອນ ເຮົານີ້ຊິຫາໄມ້ພຽງນີ້ ໄມ້ຍາພະລັງເນາະ. ນີ້ ພືດແຫຼະນີ້ນະ ໄມ້ກິບທູ ສາວພອນ. ດຽວລະວັງມັນ ນ້ຳມັນດີດຊະໜ້າເດ້. ຍັງເປັນນ້ຳແຂງຢູ່. ຢ່າມັນ ຕົວເປັນນ້ຳແຂງເຮົາກໍບໍ່ເອົາເນາະ. ເບິ່ງດູ ໄມ້ອັນໜຶ່ງ ຫຼົ່ນອັນນີ້ກ່ອນ ໃຫ້ມະຂາມມັນແຕກກ່ອນ. ໂອ້ຍ ໂອ້ຍ. ມັນດີດຈະເພິ່ນບໍ່? ເອີ. ເດ້ ເສຍລະ ນ້ຳແຂງ. ເສຍໄປໃສ ຍັງເຫັນຢູ່. ເຈົ້າຄືບໍ່ໄວ້ແຊ່ນ້ຳກິນເຮີ້ຍ? ແຊ່ແຫຼະ ຂ້ອຍຊິເອົາໃສ່ຈອກໃຫ້ເອົາບໍ່? ເອີ ພໍດີຫາກແຕກອອກ. ກ້ອງຢ່າເດ້ງອອກເດີ. ຈັກເປັນອັນໃດ ຢູ່ດີໆກໍເດ້ງອອກ ກ້ອງນີ້ກໍໄດ້. ໂອ້ຍ. ໝາກແຕງສອງໜ່ວຍ. ເດ້ ເດ້ ເດ້. ເອີ ຖົງຢາງອັນນີ້ເຮີ້ຍ ເອົາໄວ້ໃສ່ປາໝຶກເມື່ອບັດມັນ ຕົວມັນເຫຼືອ. ຊຸມເຈົ້າຊິຂີ່ລົດພຽງໄປ? ລົດຈັກ. ໄປກັບເຂົາປ່າ. ລົດຈັກເນາະ ຫັ້ນຈາກໄປແດ່ເດີ. ເອີ ເອີ. ແລງຄ່ະ. ປຊື້ຫຍັງກໍ? ໄປຊື້ຂາກ້ອງ. ຈັກໜ້ອຍນີ້ກໍແມງແຄງແລ້ວເຮີ້ຍ ແມງແຄງ ແລ້ວກໍດອກກະຈຽວ ແລ້ວກໍແມງຈັກຈັ່ນແຫຼະ ລະດູແລ້ງແລ້ວເດ້ພີ່ນ້ອງເອີຍ. ປີ້ງກິນຄືຊິແຊບ. ເອີ ປີ້ງນຳ. ບໍ່ ບັດແລ້ວພຸ້ນແຫຼະ ມັນຊິສຸກ. ບໍ່ ບັດແລ້ວພຸ້ນແຫຼະຫວາ. ມື້ນີ້ເຮົາກໍລວກເອົາ ໄຟບັກແຮງໆ ນີ້ຍັງບໍ່ພົດ. ເຮົາໄປຍ່ຽວກ່ອນເດີ. ເອີ. ໃກ້ຊິຮອດວັນສິນແລ້ວ ຍັງມີລົມອີກຢູ່. ມັນຊິຈົ່ງບໍ່ ວັນສິນວັນພະກະ? ເວົ້າໃກ້ຊິຮອດວັນສິນແລ້ວກໍມີລົມ ວິດວັນສິນແລ້ວກໍວິດລົມ. ເອີ. ຈະນັບບໍ່ມີ. ໝູ່ນັ່ງຢູ່ທາງນີ້ເດີປະ. ເອີ ອັນນີ້ໄມ້ ເອົາໄປກິ້ງອອກມາ ເບົາໆໜຶ່ງເຮີ້ຍ. ໝູ່ບໍ່ແພ້ ໄປໂລດເຈົ້າຫະ ກິ້ງເອົາມາໃຫ້ເມຍ. ນ້ຳໃຈລາບໄຫຼວ່າປາ ວ່າມາໄປ. ອັນນີ້ໄມ້ໃຜສະ? ຫຶ? ມາໄປເລີຍ. ໂອ້ຍ ນັ່ງລອງວັບແລ້ວ. ຍັງຈຳລືມໄຫຼ ຍັງຈຳ ຂ້ອຍຍັງເລືອນ ຂ້ອຍເຕືອນຕົວເອງເອົາໄວ້ ເດັກດີມີອາລະໄມ. ອ່ະ ລ້າງຖ້ວຍແມ່ນະ. ມັນຈະໃສ່ເມຍ ເມຍມາໃສ່ຫັ້ນເລີຍ. ໃຫ້ໃສ່ແດ່. ຈະນຳເມຍກະໄປແລ້ວກະ ປະວ່າເພິ່ນລະກະບໍ່ມີຜູ້ຊາຍນະ. ໄປເບິ່ງກ້ອງດູຫາ ເຮີ້ຍ ມັນອອກແຕ່ກ້ອງບໍ່ຈັກ ອອກ ມັນເດ້ງ ມັກເດ້ງອອກນະ. ຍັງ. ເພື່ອເຂົາຢາກນອນແຫຼະ. ເດ້ ຖຽງນາ ເລີຍມອນກໍມີ. ຂຶ້ນນອນແລ້ວເດີເນາະ. ຂຶ້ນນອນຖ້າ ລວກເລີຍເນາະ. ອັນລວກໃຊ່ແຫຼະ ເພື່ອລວກຊິໝົດຫັ້ນນະ. ເພິ່ນຊິກິນເບິດບໍ່? ເອີ ອັນລວກໄວ້ປີ້ງພ້ອມ. ລວກບໍ່ໃຫ້ມັນຄາວບໍ່? ເອີ ລວກແລ້ວນະ ເພື່ອລວກໝົດນະ ແລ້ວກໍໃສ່ຖົງໄວ້ມາປີ້ງ. ລວກສຸກໆແດ່. ສຸກມັນຫຍາບເດ້. ເຮີ້ຍ ເອົາຂຽງມາດູ. ໝູ່ຊິໄປຫາຊື້ເກີບເຢັກເດ້ ຊື້ເກີບເຢັກ ໄປຊຸບເຕັ້ນ ຊຸບເຕັ້ນແຕ່ຄັນນາເນາະ. ເອີ. ເພິ່ນເຫັນດີນະໝູ່ບະ? ເຫັນດີ ເຫັນດີ. ຊຸບເຕັ້ນຄັນນາເດ້. ເບິ່ງ ພໍແລ້ວບໍ່ສ່ຳນີ້? ຈະເລັດ ມາດູ ເອົາມາໃຫ້ໝູ່ກິນມື້ລະອັນໜຶ່ງ. ມາ ແມ່ປາເລມາແລ້ວ ລາວຊິມາເບິ່ງງົວລາວເດ້. ເຮີ້ຍ ໄປລ້າງອີກແດ່ໂຕນີ້. ລວກເລີຍຜົວ. ພໍບໍ່ສ່ຳນີ້? ຍັງ. ຍັງບໍ່? ຍັງກໍລວກອີກເຮີ້ຍ ພົດເລີຍເດ້ນີ້. ລົດໃຜຜົວເອີຍ? ລົດໃຜເຂົ້າໄປຫົນທາງພຸ້ນເນາະ. ເພື່ອມັນບໍ່ມີແນວຖູ ມັນບໍ່ເສຍດອກ. ບໍ່ຖູກໍຢ່ານາ. ແນ່ ເຕົາຍັງຊິປີນໄປທາງນັ້ນແຫຼະ ໂອ້ຍ. ເບິ່ງລະ ເອົາຖ້ວຍກໍເອົາຖ້ວຍໃບກາເຟ ເບິ່ງແດ່ ຖ້ວຍກະມັນບໍ່ເສຍ ມັນເຖິງ. ໄຟຊິໄໝ້ຕຽງປະເລເລີຍເນາະ. ປ້າ ມີໄຂ່ນຳເຮີ້ຍ. ເບິ່ງແດ່ ຫາຕົກຊິແປະໜ້າຖ່ານນະ. ເອີ ໄຟໄໝ້ຖຽງລາວເດ້ ຫາໄມ້ຄີບອັນນັ້ນ ໄປຄີບ. ເອີ ບີບນ້ຳມາເຮີ້ຍ ຖອກໃສ່ເອົາ. ໄໝ້ຖຽງປະເລນີ້ໄໝ້ໝົດ ໄຟໂຊລາເຊວລາວ ເຫຼືອຫຼືບໍ່? ເຫຼືອແຕ່ຖຽງ ຖຽງກໍບໍ່ເຫຼືອ ຕັ້ງໄວ້. ໃຜເຮັດໄໝ້ ນ້ອງຊາຍເພິ່ນມາຈູດ ດັງໄຟ. ເຮີ້ຍ ມາຊ່ອຍໜ່ອຍເຮີ້ຍ ດຽວຂ້ອຍຊິຕົ້ມເຮີ້ຍ. ຄັນເຂົາຖາມໃຜເຮັດໄໝ້ ນ້ອງຊາຍຫຼ້າເນາະ. ເອີ ນ້ອງຊາຍຫຼ້າເຮັດໄໝ້ ນ້ອງຊາຍຫຼ້າເຂົາເກັບ ຂ້ອຍໄດ້ຍິນອີ່ແມ່ເວົ້າຢູ່ ເຂົາເກັບເພິ່ນມາລ້ຽງ. ແມ່ນບໍ່? ເອີ ແມ່ຂ້ອຍບໍ່ເກັບຂ້ອຍມາລ້ຽງ. ເອີ ອັນນັ້ນແຫຼະ ຈັ່ງມາຟັງຄຳເມຍ ຟັງຄຳເລີຍ. ຫາພີ່ນ້ອງ ແຊບໆນຳກັນມື້ນີ້. ໃຜໄຫ້ເຮີ້ຍ? ສຽງຫຍັງ? ສຽງຕົ້ນໄມ້ບໍ? ກິນເປັນໂຕແລ້ວນະ ຢ່າ ເອີ ກິນເປັນໂຕກໍໄດ້ ແລ້ວແຕ່. ເປັນມາລັກຊິ. ເອົາແຈ່ວໜ່ອຍເຮີ້ຍ. ນີ້ບໍ່? ໃສ່ນີ້ບໍ່? ນີ້ ເອີ. ໝູ່ແລ້ວຊິນັ່ງໄດ້ຊິໄດ້. ຫຶ? ນັ່ງຫັ້ນແຫຼະເພິ່ນກະ ເອົາຂຶ້ນມາຖຽງຫັ້ນ. ເອີ ເອົາຂຽງຂຶ້ນມາໂລດ. ມັນບໍ່ແມ່ນແນວ. ເອີ ເບິ່ງ ເບິ່ງ ຈັກສຸກຈັກບໍ່ສຸກ. ມັນບໍ່ສຸກ ໄອ້ຜົວ. ສຸກແລ້ວ. ລວກໃຫ້ມັນໝົດໂລດໄອ້ຜົວເອີຍ. ກິນແຕ່ໄຂ່ມັນ. ແຕງກໍມີ. ປີນລົງນີ້ກໍຫົດຫົວເນາະ. ຢ່າວ່າກັນເດີພີ່ນ້ອງ ກິນຍາກໆ ໄປນີ້ແຫຼະ. ຮີບອອກມາເປັນໂຕແລ້ວກະເອົາໃສ່ອີກ. ຄືແບບນີ້ນີ້ກ່ອນ. ເອີ ເອີ. ສຸກເບິດແລ້ວໄດ໋ນີ້ໄດ໋. ເຜົາບໍ່ສ່ຳນີ້ ຫຼືວ່າຕົ້ມເບິດເລີຍ? ຕົ້ມເບິດເລີຍ. ກະເທີນດັງໄຟເລີຍເນາະ. ເຮີ້ຍ ມະຂາມນະ ປອກໃສ່ອີກອະ ດັບກິ່ນຄາວມັນ. ປອກໃສ່ເບິດໂລດ. ຄະແນນຢ່າເອົາຂີ້ຕົກໃສ່ນຳເດີ ມັນມີຂີ້ຕົກຢູ່ເດ້. ແລ້ວເພິ່ນຊິເອົາເມືອບໍ່ໄດ້ ບັດເອົາເມືອນີ້ ມອດເອົາບໍ່ໃຜ? ໃຜ? ໄທກໍປະໄວ້ນີ້ກ່ອນ ມັນເຢັນຈັ່ງລົງມາເອົາ. ໂອ້ຍ ຢ່າແມ່. ຖອກ ນ້ຳຖອກ ແລ້ວກໍມອດ ນ້ຳຖອກ ແລ້ວກໍມອດ ແລ້ວກໍຖືຂຶ້ນລົດ ອັນນີ້ ຈັກໜ່ອຍບັດ ເພື່ອມັນເຢັນ ໄຟໄໝ້ນີ້ເຮັດແນວໃດ? ໄຟປິວບໍ່? ຢ່າເຮັດຍາມລົມ. ໄມ້ຈະເບິດແລ້ວບໍ່? ຍັງຢູ່ເນາະ. ປາເຄີຍໜວດມັນຄັກເລີຍ. ລ້າງກ່ອນ ແລ້ວກໍກິນປິວໃສ່ ກະຈົກແມ່ລ້າງ ລ້າງຮຽບຮ້ອຍ ມັນຊິຄາປາໝຶກລົງ. ຖ້ວຍບໍ່ ຫຼືພຽງຫັ້ນນະ? ຮະ? ພຽງຫັ້ນນະ? ຈອກ. ເອົາມາໃຫ້ເມຍແດ່ ເມຍຊິກິນນ້ຳ. ອ່ະ ໄປລ້າງເອົາ ຈອກໃນຖຽງນີ້ແຫຼະ. ເຂົາວ່າຈອກຄືລົງໝໍ້. ໜວດມັນຄັກ. ບໍ່ໄດ້ຄາວເດ້ເຮີ້ຍ ເນາະ ຕົ້ມແລ້ວເນາະ ບໍ່ໄດ້ຄາວປານໃດ ເຮົາໃສ່ ຕົ້ມຂາມຫຼາຍ ໝົດແລ້ວຜົວ. ມັນເຕັມໝໍ້ແລ້ວ. ຄຳຄາວກະຫາດຂອງເພິ່ນ ຄວາມດອກ. ເຈົ້າວ່າອີ່ຫຼ້າຊິນອນແຫຼະເນາະ. ນອນກະໃຫ້ລາວເຂົ້ານອນໂລດນະ. ເຮົາບໍ່ໄດ້ລັອກ ເຮົາບໍ່ໄດ້ລັອກອ່ະ ຮູ້ຈັກດອກ. ໄດ້ແລ້ວ ຖ່າຍແລ້ວເຮົາກໍຂຶ້ນແລ້ວເນາະ. ເຮົາບໍ່ຈັກຢູ່ບໍ່? ລາວຊິຊື້ໃຫ້ນາງພາມາກິນ. ຫວານມັນໂຄດແຊບເລີຍ ແຊບກວ່າກະໂຕມັນອີກ. ຕົກອີກແລ້ວເຮີ້ຍ. ຫືມ? ຕົກຈະແປ້ນຕຽງອີກແລ້ວ. ຫຍັງຕົກ? ຖ່ານໄຟເຮີ້ຍ. ນ້ຳໝອດອີກແມ່. ໄໝ້ເດີ ເພື່ອເຮົາແລ້ວ. ຍັງບໍ່ໝົດ. ກິນໝໍ້ຮ້ອນເນາະຕອນນີ້ ກິນໝໍ້ຮ້ອນ ຊິປາໝຶກຈຸ່ມພີ່ນ້ອງເອີຍ. ສຸກເບິດແລ້ວເດ້ເນາະ ເຮີ້ຍນີ້ເນາະ. ມັນຊິເປື່ອຍແລ້ວເນາະ. ບໍ່ຊອຍບໍ່? ບໍ່ຊອຍກະຢ່າ ບໍ່ຊອຍກະຢ່າ ແລ້ວກະບໍ່ຊອຍ ເທື່ອຢ່າງ ຢ້ານວ່າມັນຢາກປີ້ງບໍ່ໄດ້ຫັ້ນເດ້. ຕົ້ມເບິດເລີຍບໍ່? ຕົ້ມ ຍັງຢູ່ເດ້ ບໍ່ໄດ້ປີ້ງ ເນາະ ມັນກະບໍ່ຄາວເນາະ. ຕົ້ມແລ້ວຈັ່ງປີ້ງ ມັນຈັ່ງບໍ່ຄາວ. ກົກດູກະຫຼາຍ. ໃສ ໃສບໍ່ເຫັນກົກດູຊ້ຳ. ກົກແດງຕິນະ ກົກດູ. ກົກໝາກແດງຫຼາຍ. ເຮັດເສົາເຮືອນເນາະ. ລຸງຢາກເຮັດເຮືອນນີ້ເດ້ ລຸງວ່າຢາກຂໍນຳມັນ. ຂໍນຳໃຜ? ຂໍແລ້ວນຳໄປເລີຍເນາະ. ເນາະ ຂ້ອຍກໍມີຢູ່. ຫຶ? ມີດິນຂ້ອຍກໍມີຫວາ. ມາ ຂ້ອຍປາດໃຫ້ ຈັບຂຶ້ນ. ດິນເພິ່ງ ເພິ່ງໄປໄດ້ຊິ. ເພິ່ນເຈັດ ເພິ່ນເວົ້າວ່າຊິຂາຍໝົດນັ້ນ ຂາຍໄມ້ພຽງ ຂາຍລວມເບິດ ຂາຍລວມໝົດ ແມ່ແດງກໍຂາຍ. ຄັນອ້າຍຊິເອົາກໍເອົາ ແຊບອີ່ຫຼີເດ້. ໝູຊິຂາຍ. ເອີ ຂາຍໄມ້ຂ້ອຍບໍ່? ເພິ່ນຊິໄປຕະຫຼາດນັ້ນເລີຍບໍ່? ເພິ່ນຊິຊື້ແນວກິນມາເຮັດກິນ ກໍເບິ່ງກ້ອງກ່ອນເດີ. ຄັກອີ່ຫຼີ ບັນຍາກາດແບບນີ້ເຮີ້ຍ. ຕອນດຽວໝູກໍຈະຊິບໍ່ຢາກໝົດແຫຼະ ເພິ່ນຍັງຢາກຊອຍຢູ່. ຫື? ຕົ້ມແລ້ວບໍ່ໄດ້ຄາວມັນເລີຍນະ. ເຈົ້າກໍເອົາໃຫ້ປ້າສອງໂຕເດີ ໃຫ້ບໍ່? ແມ່ຈັ່ງໃຫ້. ເອີ ຈັ່ງໃຫ້ກໍແລ້ວ. ນີ້ໂຕແຊບນະ. ໝູພໍແລ້ວເດ້. ເອີ ພໍກໍນັ່ງຢູ່ນີ້ແຫຼະ ຈັກໜ້ອຍຕົ້ມສຸກຈັ່ງເອົາເມືອ. ເອົາໃຫ້ປ້າແດ່. ເອີ. ສອງໂຕພໍ. ນີ້ ໂຕນີ້ກັບໂຕນີ້ເອົາໃຫ້ລາວກໍໄດ້. ໄປກິນນ້ຳກ່ອນ. ກິນໃຫ້ມັນເດີໂຕຊອຍ. ເບິ່ງໂຕເປັນໂຕນີ້. ແຊບຢູ່. ແຕ່ສອງເທື່ອເຂົາບອກແມ່ນດີຈົນວ່າໄດ້ອັນນີ້. ເກົ່າແລ້ວ. ເຮີ້ຍ ກິນເທົ່າກັນມັນເບິດໄໝ ໂຕຊອຍນີ້ຫະ? ຂ້ອຍກິນບໍ່ຢາກເບິດແຄ່ນະ. ກິນບໍ່ໝົດແລ້ວກໍໃສ່ຖົງເອົາ. ມາ ໝູກຽມໃສ່ຖົງໄວ້ໃຫ້ປ້າເດີ. ກຽມຖົງ ຖົງໃຫຍ່ນີ້ໃສ່ຂອງເຮົາ. ຫຶ ບໍ່ໃສ່ຂອງເຮົາ. ມັນຄາວບໍ່? ຄາວໄປໃສ່ຖົງເກົ່າ. ເອີ ເຮົາເອົາໃສ່ກະຊາມກໍໄດ້. ເຮີ້ຍ ເອົາໄປຊອກຢູ່ລ່າງກະຊາມນີ້ນະ. ຈັບໄວ້ ໝາກເລັ່ນພ້ອມ. ມັນຊິເປື່ອຍເບິດລະ ຊື້ປືນກ່ອນພີ່ນ້ອງ. ຈັກວ່າກ້ອງເພິ່ນເຫັນມາຮອດເນາະ. ອໍ ພີ່ນ້ອງເອີຍ ໂອ້ຍ ຮ້ອນ ຮ້ອນ ຮ້ອນ. ອໍ ຫຼາຍເລີຍ 2 ກິໂລ. ໝຶກກ້ວຍພີ່ນ້ອງ. ຖົງຫຍັງຊະອັນນີ້? ຖົງໝາກແຕງແມ່ນບໍ່? ຖົງກິນນີ້ແຫຼະ ເອີ. ກໍຍື່ນໃຫ້ຂ້ອຍກໍຍື່ນ. ບໍ່ ອີກຖົງໝາກແຕງຫັ້ນເດ້. ເອີ ຕົວນັ້ນບໍ່? ແມ່ນບໍ່ ຕົວຖົງໝາກແຕງຫັ້ນນີ້? ບໍ່. ນະ ຈີ່ຄືຫຍັງ? ນີ້ເດ້ ຖົງມະຂາມນີ້ເດ້ ເຂົາອອກຂີ້ດ້ວງ. ຫາກປີ້ນເດີ ມັນຊິກິນຂີ້ດ້ວງເດີ ກິນຂີ້ຕົກອະ. ເຊົາ ບໍ່ມີຖົງ ຈົບ. ໃສ່ຖ້ວຍນີ້ກໍໄດ້ ເອົາໃຫ້ລາວທັງນ້ຳຊັອດເລີຍນະ. ສະບອນອີ່ມໄວເລີຍພີ່ນ້ອງ. ຈັກຂ້ອຍຊິໄປຫາພຽງເນາະ ມາຖູ. ຄັບ. ໄປເລີຍ ລົງເຫຼືອໄວ້ແຕ່ຖຽງນາ ທັງຫຍັງກໍບໍ່ມີ ແຕ່ລາວຖິ້ມ. ເກັບໃສ່ ຈັກໜ້ອຍໃຫ້ມັນສະເດັດກ່ອນ. ເພິ່ນບໍ່ໄດ້ຈົບຄລິບບໍ່? ຈັກໜ້ອຍ. ຊິສັ່ງມັນບໍ່ຜົວນີ້? ຫື? ພຽງມັນ ຂາຍມັນ ຂາຍມັນ. ຢ່າກິນກ້ວຍກິນລາວ ທ່ານ. ພີ່ນ້ອງເອີຍ ໄປພີ່ນ້ອງ ຈົບຄລິບເດີ.